ଜୟ ଜଗନ୍ନାଥ, ଜୟ ମା ସମଲେଇ। ଯେନ୍ତା କି ଆପଣମାନେ କଭରରୁ ଜାନିଗଲେନ ଯେ ଏଇଟା ଆମର ହଉଛେ ପ୍ରୟାଗରାଜର ବ୍ଲଗ୍। ତ ଆମେ ବାହାରି ଯାଇଛୁ ପ୍ରୟାଗରାଜ ମହାକୁମ୍ଭରେ ଡୁବକି ନେବାର୍ ଲାଗି। ତ ଆମେ ବାହାରି ଗଲୁ, ହଜବେଣ୍ଡ ହାଏ କଲେନ। ଇଟା ଆମେ ସମସ୍ତେ ଯାଉଛୁ, ଭଉଣୀ, ଭାଇ, ଛୁଆମାନେ ଆଉ ମିଷ୍ଟର ସାଙ୍ଗେ ଆମେ ବାହାରି ଗଲୁ ପ୍ରୟାଗରାଜ ଲାଗି। ତ ଯିବାର ଆଗରୁ ଆମକୁ ଭୋକ୍ ଲାଗୁଥିଲା, ମା ରୁଟି ବନେଇ ଦେଇଥିଲେ, ବାକି ଘରେ ଖାଇବାର୍ ଲାଗି ଟିକେ ମନ୍ ନାଇଁ ଲାଗଲା, ତ ମୁଇଁ ଦୋସା ଖାଇମି ବୋଇଲି, ଦୋସା ଖାଇଦେଲୁ, ବହୁତ ଟେଷ୍ଟି ଥିଲା। ତାରପରେ ଆମେ ବେସିଲ୍ ସିଡ଼୍ର ଚାଏ ପିଇଲୁ, ବେସିଲ୍ ଲେମନ୍ ସିଡ଼୍ର ଚାଏ। ଆଉ ଭଉଣୀ ପିଇଲା ହିବିସ୍କସ୍ର ଚାଏ, ରେଡ୍ କଲର୍, ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି, ଟେଷ୍ଟ ବି ବଢ଼ିଆ ଥିଲା। ଚା ପିଇ ସାରିଲା ପରେ ଟିକେ ଫ୍ରେଶ୍ ହେଲୁ, ତାପରେ ଆମେ ବାହାରି ଗଲୁ। ଇଟା ଆମେ ପହଞ୍ଚି ଗଲୁ ଛତିଶଗଡ଼। ଛତିଶଗଡ଼ରେ ଆମେ ଗୋଟେ ବଢ଼ିଆ ଭାଜୁଥିଲେ, ଚନା ଭାଜୁଥିଲେ, ଲାଲ ଚନା ସଲ୍ଟରେ, ବହୁତ ଟେଷ୍ଟି ଥିଲା। ଚଟନି ସାଙ୍ଗେ ଖାଇବାର୍ ଲାଗି ଦେଲେ, ଚନା ଆଉ ବାଦାମ, ବହୁତ ଟେଷ୍ଟ ଲାଗଲା। ଖାଇ ସାରିଲା ପରେ ଇଟା 6 ବାଜି ଯାଇଥିଲାନ। 6 ବଜେ ପରେ ବହୁତ ଲେଜି ଫିଲ୍ ଲାଗୁଥିଲା। ବାଇ ରୋଡ଼ ଯାଉଥିଲୁ, ବହୁତ ଟଫ୍ ଥିଲା। ଆମେ ଫେର୍ ଇଟା ବସ୍ଲୁ, ଡାଇରେକ୍ଟ ବାହାରି ଗଲୁ। ତ ଇଟା ଗଲା ପରେ ଇଟା ଆମେ ପହଞ୍ଚି ଗଲୁ, ଇଟା 4:30 ସମଥିଙ୍ଗ ଇଟା ହେଇଥିଲାନ। 4:30 ଆଡ଼େ ପହଞ୍ଚି ଗଲୁ, ଇଟା ଆମେ ପ୍ରୟାଗରାଜ ପହଞ୍ଚି ଗଲୁନ। ତ ଭିଡ଼ ଯେତ୍କି ଥିଲେ ଯେ ଲାଇନ୍ରେ ଧୀରେ ଧୀରେ କରି ଗାଡ଼ିରେ ମାନେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଗଲା ବେଲେ ନା ବହୁତ ଇଟା ହେଇଗଲୁ ଆମେ। ଟୋଟାଲ୍ ପହଞ୍ଚିଲୁ ଆମେ ଇଟା 7, 7:30କେ ଆମେ ମେନ୍ ଷ୍ଟପେଜ୍କେ ପହଞ୍ଚି ଗଲୁ। ଆମେ ଯେନ୍ତା ଟ୍ୟାକ୍ସି ଷ୍ଟେସନ୍ ସେଟା କହେସନ୍ OMXର, ସେନିକେ ପହଞ୍ଚି ଗଲୁ। ଟ୍ୟାକ୍ସି ଷ୍ଟେସନ୍ରେ ଲାଗିଗଲା ଗାଡ଼ି। ତାରପରେ ଆମେ ଧରଲୁ ଇଲେକ୍ଟ୍ରିକ୍ ଅଟୋ କହେସନ୍ ସେଟାକେ। ଇଲେକ୍ଟ୍ରିକ୍ ଅଟୋରେ ଆମେ ଆମର୍ କଟେଜ୍ ଯେନ ବୁକିଂ ଥିଲା ସେନିକେ ପହଞ୍ଚି ଗଲୁ। ପ୍ରୟାଗରାଜରେ ଅଲରେଡ଼ି କଟେଜ୍ଟା ବୁକ୍ କରିଦେଇଥିଲେ। ଇଲେକ୍ଟ୍ରିକ୍ ଅଟୋରେ ଗଲୁ ତ ଟିକେ ସୁବିଧା ଥିଲା। ଆମେ ପହଞ୍ଚି ଗଲୁ ଆମର୍ କଟେଜ୍ ନିକେ। ଚାଲ ଦେଖମା, ଭିତରର୍ ଭ୍ୟୁ ବି ବହୁତ ସୁନ୍ଦର ଥିଲା। ଗାର୍ଡେନିଂ ବି ବଢ଼ିଆ କରିଥିଲେ, ପଟ୍ ମାନେ ରଖିକରି, ଗଛ୍ ମାନେ ବହୁତ ସୁନ୍ଦର ସଜେଇଥିଲେ। ମୁଇଁ ତ ପ୍ଲାଣ୍ଟ ଲଭର୍, ତ ମୁଇଁ ସେନ ପୁରା ମ୍ୟାଡ୍ ହେଇଗଲି ପ୍ଲାଣ୍ଟ ମାନେ ଦେଖିକରି। ବହୁତ ସୁନ୍ଦର ସଜେଇଥିଲେ, ବହୁତ ଛୋଟ ଜାଗାରେ ବି। ଦେଖୁନ୍ ଭିତରଟା ବି କେନ୍ତା ଟେଣ୍ଟରେ କେତେ ସୁନ୍ଦର ସୁନ୍ଦର ଘର୍ ମାନେ କରାହେଇଛେ। ଦେଖୁନ୍ ଟିକେ, ମତେ ବହୁତ ବଢ଼ିଆ ଲାଗଲା। ଦେଖୁନ୍, ମାନେ ରୁମ୍ ହିଟର ବି ଦେଇଥିଲେ, ଥଣ୍ଡା ବହୁତ ଥିଲା ସେନ, ବହୁତ ଥଣ୍ଡା, ରୁମ୍ ହିଟର ବି ଦିଆ ହେଇଥିଲା, ବହୁତ ଭଲ ଲାଗୁଥିଲା। ଦେଖୁନ୍, ଏଇଟା ଭିତରର ଭ୍ୟୁ, ଗୁଟେ ରୁମ୍ ଏଇଟା ନେଲୁ। ତାପରେ ଆମେ ରେଡି ରୁଡା ହେଇକରି ବାହାରି ଗଲୁ ସଙ୍ଗମ ନିକେ। ସଙ୍ଗମ ଲାଗି ଆମେ ରେଡି ରୁଡା ହେଇଗଲୁନ ଏଇଟା। ଚାଲ ଯିମା ଏବେ ସଙ୍ଗମ, ଚାଲ। ଏଟା ଆମେ ଫାଇନାଲ୍ ରେଡି ହେଇଗଲୁ। ଏଟା ବାହାରୁଛୁଁ ଏଟା ଯିବାର୍ ଲାଗି। ଛୁଆମାନଙ୍କୁ ବି ଟିକେ ନାସ୍ତା ଖୁଏଇ ଖୁଆ ଦେଇକରି ଆମେ ଗଲୁ, କାରଣ ଯମୁନା ନଦୀରୁ ଆମକୁ ଯିବାର ଥିଲା। ଦେଖୁନ୍ ଭିଡ଼ କେତେ ଅଛନ୍ ଦେଖୁନ୍। ଯମୁନା ନଦୀରୁ ଆମକୁ ଚାଲି ଚାଲି ଯିବାର୍ ଲାଗି ଟୋଟାଲ୍ 1 ଆୱାର୍ ଲାଗିଗଲା। ଦେଖୁନ୍ କେତେ ଭିଡ଼। ଆର୍ ଡେ ଟାଇମ୍ ଇଟା 11 ବଜେର ଭ୍ୟୁ ଏ, ଏତେ ଗରମ ଲାଗୁଥିଲା। ସକାଲ ବେଲେ ଯେତେ ଥଣ୍ଡା ଲାଗୁଥିଲା, ତାର୍ ମାନେ ଆମେ ଭାବି ନାଇଁ ଥାଇ ଯେ ଏତେ ଗରମ ଲାଗୁଛେ ବୋଲି, ବହୁତ ଗରମ ଲାଗୁଥିଲା। ପୁରା ଚାଲି ଚାଲି ଗଲୁ, ଏଥିରେ କିଛି ସୁବିଧା ନାଇଁ ଥାଇ ନଦୀ ନିକେ ଯିବାର୍ ଲାଗି। ତ ଏଇଟା ଆମେ କେତେଟା ଡବା ମାନେ ଘିନିଥିଲୁ ପାନି ଧରବାର୍ ଲାଗି। ଏଇଟା ଚାଲି ଚାଲି ଯାଉଛୁଁ। ଆମର୍ ଲିଟିଲ୍ ସିଷ୍ଟର ବି ଯାଉଛନ୍, ହର୍ ହର୍ ଗଙ୍ଗେ କହୁଛନ୍। ଦେଖୁନ୍ ଗୁଟେ ନୂଆ ଜିନିଷଟେ, ଫରେନର୍ ମାନେ ମ୍ୟାକ୍ସିମମ୍ ଆସିଥିଲେ ଆମର୍ ପ୍ରୟାଗରାଜକେ, ମାନେ ଗଙ୍ଗା ସ୍ନାନ ଲାଗି। ଦେଖୁନ୍, ମାନେ ତାକର୍ନୁ ଗୁଟେ ବି ଜିନିଷ୍ ଶିଖବାର୍ ଲାଗି ମିଲଲା, ମତେ ବହୁତ ଖୁସି ଲାଗଲା। ସେମାନେ କହୁଥିଲେ, ଏଟା ହୋଲି ୱାଟର୍ ବାଥ୍ କଲେ ବହୁତ ବଢ଼ିଆ ବୋଲିକରି। ମତେ ବହୁତ ଖୁସି ଲାଗଲା ତାହାକୁ ଦେଖିକରି, ମାନେ ସେମାନେ ବି ବହୁତ ବଢ଼ିଆ ବିଲିଭ୍ ରଖିଛନ୍। ଦେଖୁନ୍ କେତେ ଭିଡ଼ ଦେଖୁନ୍। ଇଟା ଯମୁନା ନଦୀରେ ଇଟା ଆମେ ଅଛୁଁ। ଇଟା ଯମୁନା ନଦୀରୁ ଯିବାର ଥିଲା ଆମକୁ, ବୋଟିଂ ସେକ୍ଟର ନିକେ ଯିବାର ଥିଲା, ତ ସେଟା ବହୁତ ଦୂରେ ଥିଲା। ଚାଲି ଚାଲି ଆମେ ଗଲୁ। ଦେଖୁନ୍ କେତେ ଭିଡ଼। ଯମୁନା ନଦୀରେ ବି ଅଧା ଡୁବକି ନଉଥିଲେ, ବାକି ଏକ୍ଚୁଆଲ ଡୁବକିଟା ଆମକୁ ସଙ୍ଗମରେ ନେବାର ଅଛେ, ଯେନ୍ଟା କି ଗଙ୍ଗା, ଯମୁନା, ସରସ୍ୱତୀର କମ୍ବିନେସନ୍ ଯେନ୍ଟା ଅଛେ, ସେଟା ସେନ ଆମକୁ ଗାଧବାର୍ ଥିଲା। ତ ଆମେ ଇଟା ଫାଇନାଲି ଆମର୍ ବୋଟ୍ରେ ଇଟା ଯାଉଛୁଁ। ଇଟା ଦେଖୁନ୍, ପୁଅଟା ମୋର୍ ବହୁତ ଟିକେ ଡରାଏ, ଡରି ଯାଉଛେ ସେ। ଇଟା ସମସ୍ତେ ଆମେ ଇଟା ଲାଇଫ୍ ଜ୍ୟାକେଟ୍ ମାନେ ପିନ୍ଧି ଦେଇଛୁଁ। ଦେଖ ଯାଉଛୁଁ ଇଟା। ସିନେରୀ ତ ବହୁତ ହି ସୁନ୍ଦର ଥିଲା, ମତେ ବହୁତ ବଢ଼ିଆ ଲାଗୁଥିଲା। ପାନି ମାନେ ଦେଖୁନ୍। ଫାଇନାଲି ମୋର ବଡ଼ ଡ୍ରିମ୍ଟା ପୁରା ହେଲା। ସଙ୍ଗମରେ ଗାଧବାର୍ ଗୁଟେ ମୋର୍ ଡ୍ରିମ୍ ଥିଲା। ବହୁତ। ଇଟା ଆମେ ସେକେଣ୍ଡ ଟାଇମ୍ ଯାଇଛୁଁ। 2016ରେ ଯାଇଥିଲୁଁ ଥରେ, ବାକି ସେଟା ବହୁତ ସ୍ୟାଡ୍ ମୋମେଣ୍ଟ ଥିଲା ଆମର୍ ଲାଗି, ମେନସନ୍ ନାଇଁ କରେ। ଆଉ ଇଟା ଯେନ୍ ଯାଇଛେଁ ବହୁତ ଖୁସିରେ, ବହୁତ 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 ଖୁସି ମୁଇଁ ଥିଲି। ଫାଇନାଲି ଗଙ୍ଗା ମାତା ମୋର୍ ମନ୍ ଜାନଲେ ଆଉ ମତେ ଡାକଲେ, ମତେ ବହୁତ ଖୁସି ଲାଗଲା। ଦେଖୁନ୍ କେତେ ଲୋକ ଭିଡ଼ ଅଛନ୍, ଡଙ୍ଗା ମାନେ ବି କେତେ ଯାଉଛେ। ଦେଖୁନ୍ ଇନ କେତେ ବାର୍ଡସ୍ ମାନେ ବି ବହୁତଟେ ଥିଲେ, ନୂଆ ନୂଆ ପକ୍ଷୀ ମାନେ। ତ ସେମାନଙ୍କୁ ଖାନା ଦେଲେ ନିକା ଆସୁଥିଲେ ପାଖକେ, ବାକି ମତେ ଡର୍ ଲାଗଲା କି ସେମାନେ ଡରିଗଲେ ତ ମୁଇଁ ନାଇଁ ଜାନି, ବାକି ମୋର୍ ପାଖକେ ଖାଇ ନାଇଁ ଆଇଲେ, ମୋର୍ ଚେହେରା ଦେଖିକରି ଡରିଗଲେ। ହେଲା, ତ ସେଟା ଛାଡୁନ୍। ତାପରେ ଆମେ ଫାଇନାଲି ପହଞ୍ଚି ଗଲୁ ତ୍ରିବେଣୀ ସଙ୍ଗମ ନିକେ। ଆର୍ ମୁଇଁ ଗୁଟେ ସଙ୍ଗଟେ ବନେଇଛେଁ, ସେଟା ଦେଖୁନ୍ କେନ୍ତା ହେଇଛେ ଯେ କମେଣ୍ଟରେ କହେବେ। मेरी सखी मंगल गाओ री, धरती अंबर सजाओ री, उतरेगी आज मेरे पी की सवारी। हरी कोई काजल लाओ री, मोहे काला टीका लगाओ री, उनकी छब से दिखूं मैं तो प्यार। ସଙ୍ଗଟା କେନ୍ତା ଲାଗଲା ମତେ କମେଣ୍ଟରେ ଜଣାବେ। ମୁଇଁ ପୁରା ହାଫ୍ ଆନ୍ ଆୱାର ଖାଲି ବୁଡ଼ ନଉଥିଲି, ମତେ ଏତେ ଭଲ୍ ଲାଗଲା ଯେ ମୁଇଁ ଅଧା ଘଣ୍ଟା ତକ୍ ଖାଲି ବୁଡୁଥିଲି। ବାକି ଆମର୍ ସାର୍‌କେ ଇଟା ଲାଗୁଥିଲା ଯେ ମୁଇଁ କାଲେ ଭାସି ଯିମି ବୋଲିକରି। ସେ ମତେ ଧରିଥିଲେ, ଭେଲ୍ ଭାସି ଭୁସା କରି ବୁଡ଼ ଦେଇ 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 ଭାସି ଯିବା ବୋଲି। ଦେଖୁନ୍, ଆର୍ ଗୁଟେ ଭିଡିଓରେ ବି ଦେଖୁନ୍, ମତେ ଡରୁଛନ୍ ଯେ ମୁଇଁ ଭାସି ଭୁସା କରି ପଲେଇ ଯିମି ବୋଲି, ବେଲେ ମୋର୍ ଉପରେ ବିଶ୍ୱାସ ନାଇନ। ସଙ୍ଗମରୁ ବୁଡ଼ ଦେଲା ପରେ ଆମେ ବ୍ୟାକ୍ କଲୁ ଆଉ ରେଡ଼ି ହେଇଗଲୁ ଚେଞ୍ଜ କରି କରି। ଇଟା ଆମେ ଚେଞ୍ଜ କରି କରି ରେଡ଼ି ହେଇଗଲୁ। ଦେଖୁନ୍, ଇଟା ମୁଇଁ ଦୁଇଟା ଜାର୍ ଧରି କରି ଆସୁଛେଁ, ଗୁଟେ 20 ଲିଟର, ଗୁଟେ 15 ଲିଟର। ମୋର୍ ଖନ୍ଦ ପୁରା ହିଟି ଯାଇଥିଲାନ, ଆଉ ବଳ ନାଇଁ ଥାଇ। ଫିର୍ ବି ଗଙ୍ଗା ମାତାଙ୍କର ଦୟାରୁ ଆମେ ଆନି ପାରଲୁ। ହର୍ ହର୍ ଗଙ୍ଗେ। ସମସ୍ତେ କହିଥିଲେ ଯେ ତ୍ରିବେଣୀ ସଙ୍ଗମର ପାଣି ଆନିଥିବ ଆମର୍ ଲାଗି ବୋଲି, ସେଥିଲାଗି ଆମେ ଏତ୍କି ସବୁ ଆନିଥିଲୁ। ସବୁ ସରଲା ପରେ ଆମେ ଇଟା ପହଞ୍ଚି ଗଲୁ ପଦ୍ମଦ୍ୱାରରେ। ଦେଖୁନ୍, ପଦ୍ମଦ୍ୱାରର ଉପରର ଭିଉଟା କେତେ ସୁନ୍ଦର ଅଛେ। ଭିଡ଼ ଦେଖୁନ୍ କେତେ, ମାନେ ହୋସ୍ ଉଡ଼ିଯିବା ଯେତ୍କି ଭିଡ଼ ଥିଲେ ଯେ। ମା'ଙ୍କର ଆଶୀର୍ବାଦରୁ ଆମେ ଦର୍ଶନ କଲୁ, ବହୁତ ବ୍ଲେସ୍ଡ ଫିଲ୍ କରୁଛୁଁ। ବହୁତ ବହୁତ ଧନ୍ୟବାଦ ମା ଗଙ୍ଗେ, ଆମକୁ ଡାକବାର୍ ଲାଗି, ଦର୍ଶନ ଦେବାର୍ ଲାଗି। ଇଟା ଆମେ ବାହାରି ଗଲୁନ, ସନ୍ଧ୍ୟାର 5ଟା ବେଲେ ଇଟା ବ୍ୟାକ୍ କରୁଛୁଁ। ଆଉ ପ୍ରୟାଗରାଜ ଆମେ ଇଟା ଛାଡ଼ିଦେଲୁ। ଦେଖୁନ୍, ଇଟା ଆମେ ଯାଉଛୁଁ। ଆଉ ଏବେ ଆମେ ପହଞ୍ଚି ଗଲୁନ ମା ଘର୍, ବରଗଡ଼କେ ମୁଇଁ ପହଞ୍ଚି ଗଲି। ପହଞ୍ଚିଲା ପରେ ବାଟେ କିଛି ମୁଇଁ କ୍ଲିପ୍ସ ମାନେ କ୍ୟାପଚର୍ କରି ନାଇଁ ପାରଲି, ବହୁତ ଟାୟାର୍ଡ ଲାଗୁଥିଲା। ଆମେ ପହଞ୍ଚିଲା ପରେ ମା ଆମକୁ ୱେଲକମ୍ କଲେ। ମା'ର ବି ହେଲ୍ଥ ଭଲ୍ ନାଇଁ ଥାଇ, ଷ୍ଟିଲ୍ ସେ ଆମକୁ ଗୋଡ଼ ଧୁଇଲେ, ୱେଲକମ୍ କଲେ। ବହୁତ ବ୍ଲେସ୍ଡ ଫିଲ୍ କରୁଛୁ କି ମା ଆମର୍ ସାଙ୍ଗେ ଅଛନ୍। ମୋର୍ ଭିଡିଓଟା ସରଲା। ଆମର୍ ଭିଡିଓ ୱାଚ୍ କରବାର୍ ଲାଗି thank you. ଜୟ ଜଗନ୍ନାଥ, ଜୟ ମା ସମଲେଇ।